ତେଲେଙ୍ଗାନାରେ ଫସିଛନ୍ତି ଦାଦନ ଶ୍ରମିକ, ଉଦ୍ଧାର ପାଇଁ କଲେ ଗୁହାରି। ବଲାଙ୍ଗୀରରେ ପୁଣି ଦାଦନ ଯନ୍ତ୍ରଣା। ଇଟାଭାଟିରେ କାମ କରିବାକୁ ଯାଇ ତେଲେଙ୍ଗାନାରେ ଫସି ରହିଛନ୍ତି ଦାଦନ ଶ୍ରମିକ। ବଲାଙ୍ଗୀର ଜିଲ୍ଲାର ତୁରେକେଲା, ମୁରିବାହାଲ ଏବଂ ନୂଆପଡ଼ା ଜିଲ୍ଲାର କୋମନା ଓ ବୁଡେନ ଗାଁର ଶ୍ରମିକ ଥିବା ସୂଚନା ମିଳିଛି। ତୁରେକେଲା ଅଞ୍ଚଳର ଜଣେ ଦାଦନ ସର୍ଦ୍ଦାର ଶ୍ରମିକଙ୍କୁ ପଠାଇଥିବା ଜଣାପଡ଼ିଛି। ଇଟାଭାଟି ମାଲିକର ଜୁଲୁମ ସହିବା କଷ୍ଟ ହେଉଥିବା ସେମାନେ କହିଛନ୍ତି। କାମ କରିଥିବା ପାଉଣା ମଧ୍ୟ ଇଟାଭାଟି ମାଲିକ ଦେଉନଥିବା ଶ୍ରମିକମାନେ କହିଛନ୍ତି। ତମର ଲେବର କିଛି ଫସିଛନ୍ କେଁ ତେଲେଙ୍ଗାନା ଥି? ଫସିଛନ୍ ନି, ମାନେ, 26 ତାରିଖ ଟିକଟ କାଟ ବଏଲା କି 26 ତାରିଖ ଟିକଟ କାଟିଥିଲେ। ହଁ। ଅନଲାଇନ୍ ଟିକଟ 26 ତାରିଖ କାଟିଥିଲେ, ମାନେ ମଦ ପାନି ପିଇଲେ ବଜାର ଦିନେ କେରଲାରୁ, ସେ ସେଠ୍ ସାଙ୍ଗେ ଗଡ଼ବଡ଼ି କରି ପଲେଇ ଆସିଲେ, ଆର୍ ବାଟେ ଅଟକି ଦେଇଛନ୍। ଏନେ ଲେବର ପୁଲିସ ହଉଛେ, କାଁ କାଣା ଦେଖିଛନ୍ କରୁଛନ୍ ଯେ, ସେ ସେଠ୍ ଚାଲ ଷ୍ଟେସନ୍ କେ ଚାଲ ନି ଦେସୁଁ ବୋଇଲେ ବି ନି କି କାରଖାନା କେ ଚାଲ ବୋଇଲେ ବି ନି, ଇନେ ଇ ବାଟ କେହନି ବାଗ ନି ଯିବ ପଡୁଛନ୍। ଏଟା କାଁ କାଣା କରିଛନ୍ କର, ଯେନ୍ତା ବି କର ବୋଇଲେ। ପିଟାପୁଟି କରମି ବୋଲିକରି କହୁଛେ ପୁରା, ସେ ସେଠ୍ 2 ଲାଖ ଟଙ୍କା ଖର୍ଚ୍ଚ କରିକି ବୋଲୁଛେ। ନାଇଁ, ସେଠ୍ ମାନେ ଗୁଟେ ପିଟବେ। ହଏ। ସେଟା ସବୁ ଆମର ଇ ଲୋକ୍ ମାନର ଆଜ୍ଞା, ପିଆ ଖିଆ କଲେ ବୁଝନ୍ ନି ସୁଝନ୍ ନି କିଛି। କାଲ୍ ଦିନ ସାରା ବୁଝେଇ ଦେଖନୁ, ତାପରେ ଗିରି ମାମା ଫୋନ୍ କଲେ, ବୁଝେଇ ଦେଖିଲେ, ସେ ତାଙ୍କୁ ବି ଫୋନ୍ କରିଥିଲେ କି ମତେ ଫୋନ୍ କରିଥିଲେ। ତାପରେ ବହୁତ ନେତା ଗୁତା ବି ଫୋନ୍ କରି ଦେଖିଲେ, ସେମାନେ ମଦ ପିଇଛନ୍, କାହାର କଥା କେନ୍ ଶୁନବାର୍ ନି। କେତେ ଲୋକ୍ ଅଛନ୍? କେତେଟା ଶ୍ରମିକ ଅଛନ୍ ହେନ? ଥିବେ, ମୁଇଁ ଟିକେ ହିସାବ ନି ଦେଖବାର୍, ଥିବେ କେତେଟା ଥିବେ। ତମର ଛଅ ଘର ପଥରିଆ, ସାତ ଘର ପଥରିଆ, ସାତ ଘର କେନେ ଚାରଟା କେନେ ପାଞ୍ଚ। ତେଲେଙ୍ଗାନାରେ ଫସିଛନ୍ତି ଦାଦନ ଶ୍ରମିକ, ଉଦ୍ଧାର ପାଇଁ କଲେ ଗୁହାରି। ବଲାଙ୍ଗୀରରେ ପୁଣି ଦାଦନ ଯନ୍ତ୍ରଣା। ଇଟାଭାଟିରେ କାମ କରିବାକୁ ଯାଇ ତେଲେଙ୍ଗାନାରେ ଫସି ରହିଛନ୍ତି ଦାଦନ ଶ୍ରମିକ। ବଲାଙ୍ଗୀର ଜିଲ୍ଲାର ତୁରେକେଲା, ମୁରିବାହାଲ ଏବଂ ନୂଆପଡ଼ା ଜିଲ୍ଲାର କୋମନା ଓ ବୁଡେନ ଗାଁର ଶ୍ରମିକ ଥିବା ସୂଚନା ମିଳିଛି। ତୁରେକେଲା ଅଞ୍ଚଳର ଜଣେ ଦାଦନ ସର୍ଦ୍ଦାର ଶ୍ରମିକଙ୍କୁ ପଠାଇଥିବା ଜଣାପଡ଼ିଛି। ଇଟାଭାଟି ମାଲିକର ଜୁଲୁମ ସହିବା କଷ୍ଟ ହେଉଥିବା ସେମାନେ କହିଛନ୍ତି। କାମ କରିଥିବା ପାଉଣା ମଧ୍ୟ ଇଟାଭାଟି ମାଲିକ ଦେଉନଥିବା ଶ୍ରମିକମାନେ କହିଛନ୍ତି। ତମର ଲେବର କିଛି ଫସିଛନ୍ କେଁ ତେଲେଙ୍ଗାନା ଥି? ଫସିଛନ୍ ନି, ମାନେ, 26 ତାରିଖ ଟିକଟ କାଟ ବଏଲା କି 26 ତାରିଖ ଟିକଟ କାଟିଥିଲେ। ହଁ। ଅନଲାଇନ୍ ଟିକଟ 26 ତାରିଖ କାଟିଥିଲେ, ମାନେ ମଦ ପାନି ପିଇଲେ ବଜାର ଦିନେ କେରଲାରୁ, ସେ ସେଠ୍ ସାଙ୍ଗେ ଗଡ଼ବଡ଼ି କରି ପଲେଇ ଆସିଲେ, ଆର୍ ବାଟେ ଅଟକି ଦେଇଛନ୍। ଏନେ ଲେବର ପୁଲିସ ହଉଛେ, କାଁ କାଣା ଦେଖିଛନ୍ କରୁଛନ୍ ଯେ, ସେ ସେଠ୍ ଚାଲ ଷ୍ଟେସନ୍ କେ ଚାଲ ନି ଦେସୁଁ ବୋଇଲେ ବି ନି କି କାରଖାନା କେ ଚାଲ ବୋଇଲେ ବି ନି, ଇନେ ଇ ବାଟ କେହନି ବାଗ ନି ଯିବ ପଡୁଛନ୍। ଏଟା କାଁ କାଣା କରିଛନ୍ କର, ଯେନ୍ତା ବି କର ବୋଇଲେ। ପିଟାପୁଟି କରମି ବୋଲିକରି କହୁଛେ ପୁରା, ସେ ସେଠ୍ 2 ଲାଖ ଟଙ୍କା ଖର୍ଚ୍ଚ କରିକି ବୋଲୁଛେ। ନାଇଁ, ସେଠ୍ ମାନେ ଗୁଟେ ପିଟବେ। ହଏ। ସେଟା ସବୁ ଆମର ଇ ଲୋକ୍ ମାନର ଆଜ୍ଞା, ପିଆ ଖିଆ କଲେ ବୁଝନ୍ ନି ସୁଝନ୍ ନି କିଛି। କାଲ୍ ଦିନ ସାରା ବୁଝେଇ ଦେଖନୁ, ତାପରେ ଗିରି ମାମା ଫୋନ୍ କଲେ, ବୁଝେଇ ଦେଖିଲେ, ସେ ତାଙ୍କୁ ବି ଫୋନ୍ କରିଥିଲେ କି ମତେ ଫୋନ୍ କରିଥିଲେ। ତାପରେ ବହୁତ ନେତା ଗୁତା ବି ଫୋନ୍ କରି ଦେଖିଲେ, ସେମାନେ ମଦ ପିଇଛନ୍, କାହାର କଥା କେନ୍ ଶୁନବାର୍ ନି। କେତେ ଲୋକ୍ ଅଛନ୍? କେତେଟା ଶ୍ରମିକ ଅଛନ୍ ହେନ? ଥିବେ, ମୁଇଁ ଟିକେ ହିସାବ ନି ଦେଖବାର୍, ଥିବେ କେତେଟା ଥିବେ। ତମର ଛଅ ଘର ପଥରିଆ, ସାତ ଘର ପଥରିଆ, ସାତ ଘର କେନେ ଚାରଟା କେନେ ପାଞ୍ଚ।